समाज रे बेईमान मनीषंकर ताजा रक्त दरकार ताजा रक्त चाली जा डीएसपी चाली जा घरे बंधा हुए पोषा कुकुर बनी सरकार आगे लांद हलेबू लांद टाइगर घरे कुकुर बंधा सत आगे से सीओ छुआ मो ता देहरे भर्ती थे तो बड़ी केते टाइगर को कुत्ता बालिक जाइए कुत्ता चल भाई डीएसपी यस आईपीएस डीसीपी रा ता तुमको खातिर करेनी बंचिया मरिया मो पई सब समान तो जानिछु डीएसपी मो गोटे सरल मनीष थिली तमरे आईन कानून मते गोटे क्रिमिनल मोहन मारिदेला अबे हमें तो ते मारी बहुत सारा राजा तेलंगा माँ तेलंगानी पापा उड़िया बहुत सारा बोल पाड़ूंगा बाजा बाजा रे मुड़िया अयो अम्मा जड़े संवादिक रे तू कौन आम ना नहीं कि संवाद पेपर सब तू बहुत खबर कागज बाहर कर प्रमाण पत्र ए अन्ना ते छाड़बनी सांबादिक
प्रकार पाखु इनाम नो भावी छु ओ रंगा तेलंगानी बाबूजा औकात के भी नहीं कामू फूल पाऊंगा काटी दे तोते थोड़ा आदि काटी दे भी अबे कौन कौतुरु अबे कौन कौतुरु थाना ले अभियोग करिबु तोते भले भले कहू तो तुम वीडियो शूट करछु से क्लिपटा मते दे रे तोते भले भले कहू यार वाले ऐसे क्लिप बाबू ने हमें तेजा मेजा पूजा हमें जाई जगो हाथरा खोल दे તમે ચાલી જાઓ હું આજ તકુ કાટી કાટી કુકુરમુ ખાઈ भलरे भलरे मो कथा मानी से वीडियो क्लिप देख तोते मु भले भले छाड़ दे ओनानी सुना ओ रंगा तेलंगा मां तेलंगानी सत्ता उड़िया ओ काना की बिल नहीं कुक्का मु फूल पाऊं ओनानी मो मथा को भीतर थोड़ा भीतर थोड़े मोदी ए रंगा तेलंगाना दी ओ तुरी कथा कहिबो अरे अनेक किनिला कम्प्यूटर रक्त चाखिबो आदि से सामाजिक रक्त चाखिबो भलरे भलरे कहू से क्लिपटा मते देई दे बाबू ମୁଁ ତମକୁ ଛୋଟ କରିବିନି ବାବୁ ମୁଁ ତମକୁ ଛୋଟ କରିବିନି ଚାକିରି ଛାଡ଼ିଦେବି ବାବୁ ବିଲରେ ଯାଇ କୁଟାଳ ଧରିବି ହେଲେ ହେଲେ ଇଏ ପର ଲୋକଟା ପାଇଁ ତମ ଘରେ ତମକୁ ଆଶା ଭରସା ରଖିଛନ୍ତି से आशा भरोसा को पार्टी रे मिसे क्यों ना बाबू पार्टी रे मिसे क्यों अरे तू कहाँ को छुट्टी कहू कहाँ को मूर्ख बोली कहू अरे जे न खाई न पी दिन राति भूख पाछरे बिलरे काम करे आउ निजे जूता न पिंधि तो गुड़े को जूता दिए अरे तू ताकू एमिति कथा केमिति कहि करछु ए सूर्य तू एमिति केमिति हलो ए कह भाई संतसतिका भगवान को देखि नहीं केवल आखिरे तू काका भाई को देखिले मत लागे जेमिति तू सतर सोई भगवान को देखि और आगो जन्म में की कर्म करथिले আমি এই জন্মের স্বয়ং ভগবানের को পাইছে এমনি কর না ভাই এত তো নিষ্ঠুর হয় না এই ছুঁই ও পুরানা পড়িনি
କି ଭାଗବତ ବି ଶୁଣିନି ହେଲେ ହେଲେ ମୁଁ ଏତିକି ଜାଣିଛି ସ୍ୱୟଂ ଜଗନ୍ନାଥ ଅବଥରେ ଭଗବାନ ରୂପରେ ଉଭା ହୋଇଛନ୍ତି। এই সূর্য ମୁଁ ଯେତିକି ଜାଣିଛି ଏ ଘର ପାଇଁ ତମେ ସବୁ କିଛି କରିଛ ହେଲେ ଆଜି ଆଜି ତମେ ଏତେ ଶୀଘ୍ର ବଦଳି ଯାଉଛ କେମିତି କେମିତି ତମେ ବଦଳି ଯାଉଛ? ଓହୋ କେହି ମୋ କଥା ବୁଝିବାକୁ ରାଜି ନୁହନ୍ତି। କାହିଁକି ସମସ୍ତେ ତ ଗୋଟାଏ ରାଉର ମନ୍ତ୍ରୀ। ମୋ ରାଗିବାର କାରଣ ହଉଛି ଭାଇ ଯେଉଁ କମ୍ପାନୀର ପିଅନ ମୁଁ ସେ କମ୍ପାନୀ ଇଞ୍ଜିନିୟର। ଏଥର କୁହ ମୋ ଜୀବନରେ ସବୁ କ୍ଷେତ୍ରରେ ସେ କଣ୍ଟା ହଉଛନ୍ତି କାହିଁକି? କହିଦିଅ ତାଙ୍କୁ କାଲିଠୁ ସେଟା ଯେମିତି ମୁଁ ତାଙ୍କୁ ଛାଇ ନ ଦେଖେ। এইটা রাম রাজ্য, এটি ভগবান রামঙ্কর জন্ম, এটি দশরথঙ্কর বিজন্ম। আরে যুগ সিনা বদলি গলা, রে সেমানে তো কেবে বদলিলেনি। আরে তু কেমিতি বদলি গলু? বাবা চুপ! এই কলা নো ভাই নো পি ও বাপা রুল করি মুহরে আহার দেই গোটে ইঞ্জিনিয়র করেছি। আমি আমার জন্মিত ঝিও নই দাদা, তোর মা ওই তো কুড়োরে জগি বসিছি। আমি এক ভাই লুচি বুঝা হই বালি বতরে বালি নেই জানি দিয়ে আমি এত ভৌমি নীতি খন্ড সকালে তুলসী চৌরা মুড়ে ছন্দ দীপ যাই বাইর যুবক মোরা মনাতে ଆଉ ମୁଁ ତ ବୋପା ଆଉ ତାପରେ ତୁ କହିପାରିବୁ ପାଠ ପଢି ଇଞ୍ଜିନିୟର ହେଇଗଲୁନି ବାପା ଭାଇ ଭଉଣୀ ସମସ୍ତେ ତୋ ପାଇଁ ସ୍ୱାର୍ଥପର ହେଇଗଲେ। ଆରେ ଏମିତି କହନା ଭାଇ, ଏମିତି କହନା, ମୁଁ ହାତ ଯୋଡୁଛି। ଉତ୍ତରରେ ନ କହିଲା ଆରେ ତୁ ସିନା ସବୁ ସହି ଯାଉଛୁ ହେଲେ ମୁଁ କେମିତି ସହିବି? କାହିଁକି ନା ତୁ ଅଛୁ ବୋଲି ପରା ଆମ ଜୀବନରେ କେବେ ହସ ନାହିଁ ଭାଇ, କେବଳ ଆଞ୍ଜୁଳା ଆଞ୍ଜୁଳା ନାହିଁ। ହତଭାଗାଟା ପୁରା ଜନ୍ମ ନେଇଛି କେବଳ କାନ୍ଦିବା ପାଇଁ।
କାହାଣୀ ବାପାକୁ ଦେ ତମେ କଣ ଠିକ କଲ ତମେ ଠିକ କରିଥିଲ ଦୟା ଏବେ ଏଇମାନଙ୍କ କଥାଟା ମୁଁ କଣ ପାଇଁ ମୋ କ୍ଷୀର ପିଇଲ କ୍ଷୀର କଣ ପାଇଁ ଆରେ କାହିଁକି ବେ ମୋ ପାଇଁ ରଖିଥିବା କ୍ଷୀର ତମେ ପିଇଲ ଆରେ ପଳା ছড়া করতে আছি ওই যাবি তো ভাই এই ব্যাপারে বড় বড় অক্ষরে বার করা যাচ্ছে মেডিসিন কোম্পানি ডুপ্লিকেট শেষ হওয়ার ইন্সপেক্টরটা বড় খতরনাক আমি যেতে বুঝিলে দি জমা বুঝিনি ঝামেলা কি হলো পকায় তারপরে দড়ি চুকুটি চুনা করে দিয়া ମୋ ନାଁଟି ହେଲା ହରିରା ହରିଗଲା ଘର କରିଗଲା ସାରେ ମୁଁ ମନା କରୁଛି ସଗଦାପୁରରେ ଡାକ୍ତରଖାନା ଖୋଲ କି ଡାକ୍ତର ଆଣୁଛି ହେଲେ ମୋ କଥା ଶୁଣିଲେନି ଏବେ ଆଉ ତା ଛଡା ସେ ନଜର ଆଉ ତୁ ଝିଅ ତାକୁ ଧରି ଖାଲି ତ আরে কোন রে ও সে জয়া ডক্টরটা বহুত কঠোর আমাকে আইন আদালত ধমক তুমি ধমক আই চাপিস ওরা মাইটাঙ্ক পরি তুমি ମୋ ପାଖକୁ ଚାଲି ଆସିବ ଆମେ ବହିରାଜ ଲୋକ କେବେ ନରମ ହୁଅନ୍ତି ସବୁବେଳେ ଗରମ ହୁଅନ୍ତି ଆମେ ଯାଉ ସେ ଫଳଟାକୁ ହାଣି ଟିକ୍ ଟିକ୍ କରିଦିଅ ମୋ ନାଁଟି ହେଲା ବହିରା ଓ ଏହିମାନଙ୍କର ରାଜା ରାଜା ମୁଁ ଗିଳିବିନି ସିଧା ହଳ ମାଂସଟାକୁ ଦାଣ୍ଟି କହିବୁ हेलो ମୁଁ ମତେ କଣ ଚିହ୍ନି ପାରୁନୁ ଓ ଆଉ ତ କହୁନ ସେଦିନ ଯୋଉ ମୋ ଥାପଟା ମାରିଥିଲ ସେ ଥାପଟା ମୋ ଛାତିରେ ଗାର ହେଇଯାଇଛି ଆଜି ସେ ଗାରଟାକୁ ଓହ୍ଲେଇଥିଲି ଗୋଟେ ନିରୀହ ଝିଅକୁ ରାସ୍ତା କରୁ ଉଠେଇବାଟା କେତେ କଷ୍ଟକର ହବ ସେଇଟା ତମେ ଭଲ ଭାବେ ଜାଣିନ
ଅଧା ନାହିଁ ଯିବିନି ନାହିଁ ତୁ କାମ ଫୋନ୍ ପାଇବୁ ହ୍ୟାଲୋ ମନେ ପକା ସେଦିନ ସେ ଅପବା 600 ଲୋକଙ୍କ ସାମ୍ନାରେ ମୋ କାନକୁ ଥାପଟ ଦେଇବୁ ଆଉ ଆଜି ରଙ୍ଗା ତେଲଙ୍ଗ ସେ ପ୍ରତିଶୋଧ ନବ ମାନେ ଟିକେ ଆଉ ଚାଲି ହବନି ରେ ହିରୋ ମୂଳ ଭାଇ ହେଇଗଲାଣି କାମ କରୁନି ବଚେଶ୍ୱର ମତେ ଦୋକାନରୁ ଉଦ୍ଧାର କର ଭାଇ ସବୁ ଖୋଲିଗଲାଣି କେତେ ଦିନ ମତେ ଏମିତି ଏଭରା ରଖିବ ସରକାରକୁ ଯାଇକି କୁହ ଏ ମମତା ଯୋଜନା ବଦଳରେ ଟିକେ ମାଣ୍ଡୁ ଯୋଜନା ଖୋଲନ୍ତୁ ମାଣ୍ଡୁ ଯୋଜନା ହେଲେ ସିନା ମମତାଟା କାମ କରିବ ମାଣ୍ଡୁ ନାହିଁ ତ ମମତା ନାହିଁ ହେ ରାଧା ବଚେଶ୍ୱର ଏ ଏଭରା କ୍ଷେତ୍ରରୁ ମତେ ରକ୍ଷା କର 7 ବର୍ଷ ହୋଇଗଲା ପ୍ରଭୁ ମୋର ମନସ୍କାମନା ପୂରଣ ହେଲାଣି ପ୍ରଭୁ ମୁଁ ବାରୁ ଭୁଗୁଲିକି ଡାକିଲି କେତେ ହରିଆ ମାଇକକୁ ଡାକିଲି କେତେ ଚୈତଳିକି ଡାକିଲି କେତେ ଚଞ୍ଚଳାକୁ ଡାକିଲି କେତେ ଦିବାକୁ ଡାକିଲି କେତେ ସନାକୁ ଡାକିଲି କିଛି ମୋର ଫଳ ହେଲାନି ଏ ପ୍ରଭୁ ଏଥର ପାରି କର ତ ଗୁହାରି ଶୁଣ ପ୍ରଭୁ ମୁଁ ତମ ପାଖରେ 108 ନଡ଼ିଆ ଭାଙ୍ଗିବି ପ୍ରଭୁ ଓଏ ପ୍ରଭୁ ତ ଦୁଃଖ ଶୁଣ ପ୍ରଭୁ बाबा ए गोटे स्मार्ट हैंडसम बोली गोटे बागर कर दियंतनी जोड़ीटा जेते पूरा जमीदार आउ डाकुड़ी साथे धाड़ा होते सुसरा होते मते आउ केसी बागे हैंडसम बोली ना कामटा पूरा चली आ जय महादेव थकी ବ୍ୟବସ୍ଥା କରିଦେବ ଏତେ ଶୀଘ୍ର ମତେ ତପସ୍ୟାର ଫଳ ମିଳିଗଲା ମୁଁ ଜାଣିନଥିଲି ଏମିତି ମେସିନ୍ ମୋ ପାଇଁ ରଖିଥିଲ ଓହୋ ମୟା ସରି ଭୁଲ ମାନେ ଏଭଳିଆ ଗୋଟେ କନ୍ୟା ରଖିଥିଲ ମୋ ପାଇଁ ମୁଁ ଜାଣିନଥିଲି ପ୍ରଭୁ रंगीला टिके दुष्ट टिके चगला आमको किए बासिला आमे दादा देखि कि पूरा खसिला अच्छा तम कहला तो मुझे बुझि पालिनी कोन कोठा कोले कि 7 वर्ष होलानी मु एठी की बांधता आज खालता आसी मोर हिरो मोर का ढाई खुली होला मोरे चाली पारुने आ तबरे मुझे कन्या प्रस्ताव बुझुची जदि ओते मिल जाता मुझे तो सेटल हो जाती आ ता रहंती क्या करबे कोन ना आ तबरे तमे फांका अछि कि माने
ମତେ ଥରେ ଚାନ୍ସ ଦିଅ ନା ତମେ ଚାନ୍ଦ ଆଣିକି ପୁରା ତମ ଏଇଠି କଣ ମାଇଲ ବା ମତେ ସରକୁ ଚାନ୍ଦ ଦରକାର ନାହିଁ ମ ଆଉ ଜାଣିଛ ମୋ ବାପା ନା ମୋ ବାପା ଟଙ୍କା ଧାର ଆଣିଛି ବୋଲି ଏ ଝାଡା ବାନ୍ତି ଅଳ ପଇସା ଛତାର ଭାନ୍ତି ଆଉ ମତେ ବାହା ହବ ବୋଲି ବା ବାଡି ପକେଇ ବସିଛି ଆଉ ମୁଁ ରାଜି ନ ହବ ଆଉ ମୋ ବାପା କହୁଛି ମତେ ଗୋଟେ ଝୁଲା ବାବା ଆଶ୍ରମରେ ବିକି ଦବ ହେଲେ ମୁଁ କଣ ଛାଡୁଥିଲି ମୁଁ କହିଥିଲି କି ମତେ ଯିଏ ବାହା ହବ ତାକୁ ସ୍ୱୟଂବର ଜିତିବାକୁ ପଡିବ ସ୍ୱୟଂବର ଆରେ ହେ ତା ମୁଁ ତ ଶୁଣିଥିଲି ସୀତା ସ୍ୱୟଂବର ମୁଁ ତ ଶୁଣିଥିଲି ଦୈପତି ସ୍ୱୟଂବର ଇଏ କି ସ୍ୱୟଂବରୀ କିରେ ଆଚ୍ଛା ତମ ସ୍ୱୟଂବରର ତମ ସର୍ତ୍ତ କଣ ଅଛି ସ୍ୱୟଂବର ସତ ଗଳିଆ ଗଳି ଦୟା କଲି ମୁଁ ତ ଶୁଣିଥିଲି ଲାକ ଗେଣ୍ଡା ଧନୁ ଗଙ୍ଗା ଇଏ କି ଗଣା ଗଳି କହୁଛୁ ସେଇ ଗଣା ଗଳି କହୁଛୁ ଏଇଠି ବାବୁ କଣ କହୁଛି ବୁଝିପାରୁଛ ଗଣା ଗଳି